ສະບາຍດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີເດີ ພໍ້ກັນຄືເກົ່າ ຕື່ນຕອນເຊົ້າເນາະ ຕື່ນມາກະຢູ່ສວນ. ກ່ອນອື່ນກໍຂອບຄຸນເບິດສູ່ຄູ່ສູ່ຄົນທີ່ຊ່ວຍອຸດໜູນແຕງໂມ ອຸດໜູນເຂົ້າໂພດເນາະ ຄືວ່າແຕງໂມເຮົາກໍປິດແລ້ວເດີ ຍັງບໍ່ຫຼາຍປານໃດນີ້ ປິດແລ້ວ ເພາະວ່າເພິ່ນກໍຈອງມາ ເພິ່ນກໍຈອງມາແດ່ ພໍດີສົ່ງເພິ່ນກໍຄືຊິເບິດແລ້ວ ກໍເອົາໄວ້ກິນສ່ຳດຳນ້ອຍຫັ້ນແຫຼະ ຍັງເຫຼືອແຕ່ໜ່ວຍລູກໃຫຍ່ໆເລີຍພີ່ນ້ອງເອີຍ. ລູກລະເບີດຕໍປີໂດນີ້ແຫຼະ ລູກໃຫຍ່ໆເລີຍ ລູກລະ2-3 ໂລພຸ້ນເດນີ້ ງາມອີ່ຫຼີລູກເທົ່ານີ້ນະ ຍອມຮັບເລີຍ ລູກໃຫຍ່ໆ ຕໍປີໂດ ຕໍປີໂດ ນັ້ນແຫຼະ ຖືວ່າປິດ ກໍຂອບຄຸນເບິດສູ່ຄູ່ສູ່ຄົນທີ່ອຸດໜູນກັນເຂົ້າມາ ຈະເລື່ອງເຫຼືອເຂົ້າໂພດນັ້ນແຫຼະ ດຽວມັນແກ່ຈັ່ງວ່າກັນອີກເທື່ອໜຶ່ງ ຕອນນີ້ກໍຍັງສູບນ້ຳໃສ່ຢູ່ເນາະ ກໍຖືວ່າບໍ່ນ້ອຍບໍ່ໃຫຍ່ ຜັກກະ ເຂົ້າໂພດກໍໄດ້ໂອເຄຢູ່ ແຕ່ໃດມັນຫ່າງມັນກໍຊິໃຫຍ່ແດ່ ແຕ່ໃດອັນຖີ່ມັນກໍຊິຜັກນ້ອຍ ນັ້ນແຫຼະ ຊີວິດຊາວສວນພີ່ນ້ອງເອີຍ ເຖິງຊິບໍ່ສະບາຍ ເຖິງຊິບໍ່ໄດ້ເງິນຫຼາຍ ແຕ່ວ່າມັນກໍຄືຄວາມສຸກເນາະ ກໍພໍໄດ້ໃຊ້ໄດ້ຈ່າຍ ກໍດີໃຈແຫຼະ ສ່ຳນີ້ກໍດີໃຈຫຼາຍ. ຜູ້ໃດຊິອຸດໜູນມັນຊ່ອຍກໍຕິດຕໍ່ມາໄດ້ເດີ ມັນເຮົາເປັນຫົວແລ້ວພີ່ນ້ອງເອີຍ ພີ່ນ້ອງໃສ່ເຂົ້າໂພດ ມັນເຮົາເປັນຫົວແລ້ວນີ້ ອັນນີ້ຍັງບໍ່ກ້າຂຸດ ເພາະວ່າຍັງບໍ່ທັນ ຢ້ານໃຜບໍ່ອຸດໜູນຊ່ອຍເດ້ ຍັງບໍ່ມີໃຜຊື້ຊ່ອຍ ກໍເລີຍບໍ່ກ້າຂຸດ ແຕ່ວ່າມັນນະເປັນຫົວເບິດແລ້ວນີ້ ຫົວມັນນະ ຫົວພໍດີງາມໆເລີຍ ມັນແຕກເຂີບເບິດແລ້ວ. ແຄ່ນີ້ ດຽວໃຫ້ເບິ່ງກ່ອນວ່າມັນແຕກເຂີບເບິດແລ້ວໃດ໋ພີ່ນ້ອງ ມັນເປັນຫົວເບິດແລ້ວ ແຄ່ນີ້ ເປັນຫົວໄວເລີຍ ນີ້ ເປັນຫົວໃຫຍ່ເລີຍ ເຫັນບໍ່ນີ້ ນີ້ຫົວໃຫຍ່ເລີຍນີ້ ຫົວບັກໃຫຍ່ເລີຍ ມັນດິນໂຄ່ງໆນະ. ຝາກອຸດໜູນມັນໜ່ອຍເດີ ມັນເຮົາໄດ້ເລື່ອງເລີຍນີ້ ແຖວນີ້ນະ ຫົວໃຫຍ່ໆເລີຍ ຫົວໃຫຍ່ໆເລີຍ ຊິໄດ້ຢູ່ປະມານ10 ໂລພຸ້ນຈ້ະ ປະມານ10 ໂລ ມັນງາມໆເລີຍ ຍັງບໍ່ທັນມີຫຍັງມາຕ້ອງມາໃກ້ເລີຍ. ເຂົ້າໂພດກໍກຳລັງເລັ່ງນ້ຳພີ່ນ້ອງເອີຍ ຂາຍໄປໄດ້5 ບາດ 10 ບາດ 20 ບາດ 100 ບາດກໍເອົາ ຕື່ມກັນ ໄຄກວ່າເຮົາບໍ່ເຮັດຫຍັງ. ເກັບຫ້າເກັບສິບໄປຫັ້ນແຫຼະພີ່ນ້ອງເອີຍ ຢູ່ບ້ານເຮົາມັນບໍ່ມີແນວເຮັດ ເກັບຫ້າເກັບສິບໄປ. ຢູ່ກັບພວກກັບສວນ ກັບໄຮ່ກັບນາ ຢູ່ໄປແບບນີ້ແຫຼະພີ່ນ້ອງເອີຍ. ຈັ່ງໃດກໍຝາກຕິດຕາມແດ່ເດີ ຜູ້ໃດທີ່ມັກເບິ່ງຄລິບແບບສະບາຍຕາ ແບບສະບາຍຕາສະບາຍໃຈພ້ອມ ບໍ່ມີອີ່ຫຍັງມາກມາຍ ມັນຄືຄວາມສຸກ ຄວາມສຸກທີ່ບໍ່ຕ້ອງໃຊ້ເງິນຊື້ ທີ່ເຮົາສ້າງຂຶ້ນມາເອງເນາະ ນີ້ແຫຼະຄືຄວາມສຸກ. ກຳລັງສູບນ້ຳໃສ່ໝາກກະໂພດ ເຮົາກຳລັງໃສ່ໃນນັ້ນແຫຼະ ໝາກມັນໃສ່ໄດ້ບໍ່ລະ ມັນເລີດໃສ່ໃນ ມີໝາກໃຫຍ່ໝາກນ້ອຍຫັ້ນແຫຼະ ກະໂພດເຮົາກໍໄດ້. ປີນີ້ກໍປູກໄວ້ສອງລຸ້ນເນາະ ປີໜ້າກໍຟັງເບິ່ງ ຊິວ່າວາງລະບົບນ້ຳດີໆ ເຮັດເປັນຄອງເປັນຫຍັງ ເຮົາກໍເປັ່ງນ້ຳໃສ່ເລີຍ ແລະ ລໍເບິ່ງນຳກັນ. ກໍປີນີ້ກໍດີໃຈຫຼາຍທີ່ພີ່ນ້ອງອຸດໜູນຊ່ອຍເນາະ. ຈະໄດ້ກັບຜູ້ໃດທີ່ອຸດໜູນຊ່ອຍ ກໍໃຫ້ຢູ່ດີມີແຮງ ລ່ຳລວຍເງິນທອງເດີ. ຜູ້ໃດທີ່ເບິ່ງຄລິບຊ່ອຍກໍໃຫ້ລ່ຳລວຍເງິນທອງຄືກັນ. ເຖິງບໍ່ໄດ້ອຸດໜູນຊ່ອຍ ແຕ່ກໍເພິ່ນກໍເບິ່ງຄລິບຊ່ອຍກໍດີໃຈແລ້ວລະ. ນີ້ລະ ຄວາມສຸກທີ່ແທ້ຈິງ. ນີ້ແຫຼະພີ່ນ້ອງ ມັນຄືໄດ້ຢູ່ບ້ານເຮົາ ໄດ້ຢູ່ເຮືອນເຮົາ ໄດ້ຢູ່ນາເຮົາ. ເຮືອນບໍ່ໄດ້ເຊົ່າ ເຂົ້າບໍ່ໄດ້ຊື້ ກໍມີຄວາມສຸກແລ້ວລະ. ສ່ວນຄົນທີ່ໄປທຳງານກະເປັນກຳລັງໃຈໃຫ້ເດີ ສູ້ໆ ສູ້ໄປ ເພາະວ່າເພື່ອຫຍັງ ເພື່ອອະນາຄົດ ເພື່ອລູກເພື່ອຫຼານ ເພື່ອຄອບຄົວເນາະ ຕ້ອງບືນໄປ ບືນໄປ ສູ້ໄປຫັ້ນແຫຼະ ຢູ່ໃສກໍຄືເກົ່າແຫຼະ ທຳເພື່ອຄອບຄົວ ທຳເພື່ອຊີວິດເຈົ້າຂອງໃຫ້ມັນດີຂຶ້ນເນາະ. ເວົ້າງ່າຍໆກໍຄືທຳເພື່ອເງິນ ຫາເງິນມາລ້ຽງປາກລ້ຽງທ້ອງ ຫາເງິນເພື່ອຊື້ສິ່ງຂອງທີ່ວ່າເຈົ້າຂອງຢາກໄດ້ເນາະ. ສຳລັບເຮົາກະສູ້ໄປ ເພາະສິ່ງຂອງທີ່ຢາກໄດ້ກໍມີບ້ານ ມີລົດ ເຮົາກະໄດ້ມາແລ້ວ ເຮົາກະໄດ້ຈັບໄດ້ຕ້ອງໄດ້ອັນນັ້ນ ໄດ້ສຳຜັດແລ້ວ ກໍດີໃຈຫຼາຍທີ່ວ່າ ພີ່ນ້ອງຊັບພອດກັນເຂົ້າມາ ຊັບພອດທາງໃດ ທາງການຮັບຊົມຄລິບ ທາງການຫຼາຍຢ່າງແຫຼະເນາະ ເປັນກຳລັງໃຈໃຫ້ ເຮົາກະເຮັດມັນໄດ້ ສອງຄົນສູ້ກັນມາ ໄດ້ລອງສຳຜັດເບິ່ງແລ້ວວ່າ ການທີ່ວ່າມີລົດຂັບມັນເປັນຈັ່ງໃດ ກໍເຊື່ອຢູ່ວ່າມີລົດຂັບແລ້ວ ອັນຄ່ານ້ຳມັນມັນກໍແພງຂຶ້ນ ແຕ່ພໍມີລົດຂຶ້ນມາ ນ້ຳມັນກໍຂຶ້ນແຮງກໍແພງບາດນີ້ ໂອ້ຍ ເຈົ້າຊິບໍ່ກ້າຂັບຮອດລົດບາດນີ້ ນ້ຳມັນມັນແພງ ທາງເຮົາລິດລະ 50 ບາດແລ້ວເດີພີ່ນ້ອງ 40 ກວ່າບາດ 50 ບາດແລ້ວ. ຊ່ວງໜຶ່ງກໍຂາດ ແຕ່ວ່າຊ່ວງນີ້ກໍນ້ຳມັນເລີ່ມມາແລ້ວ ກໍໄຄແດ່ຢູ່ ແຕ່ວ່າມັນກໍແພງແດ່ແຫຼະ ກໍຂີ່ແຕ່ຍາມຈຳເປັນ ຂີ່ລົດກໍໄດ້ ຂີ່ແຕ່ຍາມຈຳເປັນ ໃສ່ນ້ຳເຂົ້າໄປພີ່ນ້ອງເອີຍ ເຂົ້າໂພດ ເຂົ້າໂພດ ຄັກຫຼາຍ. ຢ່າລືມເດີ ຜູ້ໃດຊິອຸດໜູນມັນເນາະ ມັນເຮົາງາມອີ່ຫຼີ ມີແຕ່ຫົວໃຫຍ່ໆ ໜຶ້ງກິນແຊບໆ ໂອ້ຍ ຄັກຫຼາຍ. ສຸດທ້າຍກໍຄືເວົ້າແຫຼະ ຊີວິດເຮົາກໍວົນວຽນໄປວົນວຽນມາ ກໍໄດ້ມາຢູ່ບ່ອນເກົ່າ ບ່ອນທີ່ເຄີຍຢູ່ແຕ່ຍັງນ້ອຍ ບ່ອນເຄີຍມີບ້ານຢູ່ແຕ່ຍັງນ້ອຍ ບ່ອນທີ່ພໍ່ແມ່ພາຢູ່ແຕ່ຍັງນ້ອຍ ກໍຢູ່ບ່ອນນີ້ແຫຼະພີ່ນ້ອງ ບ່ອນທີ່ເຮົາປຸກເຮືອນຢູ່ຄູ່ມື້ນີ້ນະ. ແມ່ນວ່າຊິໄປຢູ່ໃສ ພໍ່ແມ່ພາໄປຢູ່ໃສກໍຍັງບໍ່ສ່ຳຢູ່ບ້ານເຈົ້າຂອງ ຍັງບໍ່ສ່ຳຢູ່ບ່ອນເຈົ້າຂອງເຄີຍຢູ່ແຕ່ຍັງນ້ອຍ. ກໍວົນໄປວຽນມາ ກໍໄດ້ມາຢູ່ໝ່ອງເກົ່າຄືເກົ່າ ແຕ່ຍັງນ້ອຍກໍຢູ່ນີ້ແຫຼະກັບພໍ່ກັບແມ່ພີ່ນ້ອງເອີຍ ສາມຄົນ. ແຕ່ກີ້ເປັນປ່າເປັນອັນນັ້ນເບິດແຖວນີ້ຢູ່ກັນນະ ແຕ່ພໍເຮົາໃຫຍ່ມາມີຄອບມີຄົວກໍຍັງກັບມາຢູ່ຄືເກົ່າເນາະ ໝ່ອງເກົ່າໝ່ອງເດີມ ລູກຊາຍກໍຍັງຢູ່ນີ້ຄືເກົ່າ. ແຕ່ວ່າຍັງດີທີ່ມີເດັກນ້ອຍ ແລ້ວກໍມີໝູ່ມີຄູ່ ເຂົາເຂົ້າມາຢູ່ຫຼິ້ນນຳແຊວໆຢູ່ ມັນກໍບໍ່ເຫງົາບາດນີ້. ແຕ່ວ່າແຕ່ຄາວເຮົານະ ເຮົາຢູ່ຜູ້ດຽວ ຫຼິ້ນຜູ້ດຽວ ແລ້ວກໍຫຼິ້ນກັບແມ່ຫັ້ນແຫຼະ. ຊີວິດເນາະ ວົນວຽນໄປເລື້ອຍໆ ສູ້ໄປເລື້ອຍໆຫັ້ນລະ. ຊີວິດເກີດມາເພື່ອການຕໍ່ສູ້ ເພື່ອການດີ້ນລົນ ເພື່ອອະນາຄົດ ເພື່ອຄວາມສຸກຂອງເຈົ້າຂອງ ເພື່ອຄວາມສຸກຂອງລູກ ເຮັດເພື່ອຄອບຄົວຫັ້ນແຫຼະ. ສູ້ໄປ ໄດ້ໜ້ອຍໄດ້ຫຼາຍກໍດີໃຈ ພໍໄດ້ຊື້ພິກແປ້ງນົວ ຄືປູກເຂົ້າໂພດໄດ້ຄັນນີ້ແຫຼະ ນີ້ແຫຼະ ພໍໄດ້ຊື້ພິກແປ້ງນົວ. ເຂົ້າໂພດເຮົາກະກຳລັງໃສ່ໝາກມາ ດຶງອັນໃບອອກນຳເນາະ ມັນຍາດ ໜ່ວຍໃຫຍ່ກໍຄືວ່າແຫຼະ ເປັນໝາກເບິດແລ້ວເຂົ້າໂພດເຮົາ ເພາະວ່າເຮົາໃສ່ຝຸ່ນໃສ່ປຸຍມັນດີຢູ່. ນ້ຳມາແລ້ວເດ້ບາດນີ້ ເບິ່ງດູເຂົ້ານະພີ່ນ້ອງ ມັນເຮ່ຍອອກຈາກລົດນະ ເຮ່ຍອອກຈາກລົດ ລົດກ່ຽວ ແຕ່ວ່າເຕັມຢູ່. ສຳລັບແຕງໂມກະເປີດຂາຍແລ້ວກະເກີນຄາດຢູ່ ຄິດວ່າຊິບໍ່ໄດ້ຮອດພັນ ແຕ່ວ່າຂາຍໄປຂາຍມາກະໄດ້ຢູ່ 2000 ປາຍ 3000 ໂຫ ຈັກ ດີໃຈຫຼາຍ. ສ່ຳນັ້ນກໍດີໃຈແລ້ວ ເພາະວ່າມັນກໍເກີນຄາດທີ່ເຮົາຄາດໄວ້ຫັ້ນເດ. ເຮົາຄິດວ່າຈະໄດ້ຮອດພັນຢູ່ບໍ່ ຊິໄດ້ທຶນຢູ່ບໍ່ ເຮົາລົງທຶນໄປກໍປະມານພັນນີ້ແຫຼະ ຄືຄ່າປຸຍຄ່າໃນ ຄ່າໃນກໍ 700-800 ແລ້ວ ປະມານພັນ ພັນປາຍ ກໍດີໃຈຢູ່ທີ່ວ່າຂາຍໄດ້ກໍແບ່ງໃຫ້ເດັກນ້ອຍນຳຫັ້ນແຫຼະພີ່ນ້ອງ. ຈັກໜ້ອຍຫົດຊ່ອຍກໍແບ່ງໃຫ້ເຂົາພໍໄດ້ຊື້ ພໍໄດ້ຊື້ ຜູ້ລະ 100 ຜູ້ລະ 200 ຜູ້ລະ 100 ກໍຍັງດີ ແບ່ງກັນກິນ ແບ່ງກັນກິນ ຄືເວົ້າຫັ້ນແຫຼະ. ດຽວຊິວາງລະບົບນ້ຳໃໝ່ປີນີ້ແຫຼະ ຊິວາງລະບົບນ້ຳໃໝ່ ຊິໃສ່ທໍ່ ຊິຝັງທໍ່ໃສ່ໜອງນີ້ແຫຼະ ຢາກໄດ້ແລ້ວກໍຊິເປີດເອົາ. ເບິດແລ້ວເດີ ແຕງໂມໄຮ່ນີ້ກໍເບິດຮຽບຮ້ອຍ ປິດນີ້ແຫຼະພີ່ນ້ອງ. ຜີບ້າມັນປິດອັນແຕງໂມເຮົາໄຮ່ນີ້ແຫຼະ ມັນປິດໄວ້ເທົ່າໃດໜ່ວຍ ມັນເອົາໄປບໍ່ໄດ້ນະ ປິດໄວ້ຫຼາຍໜ່ວຍອີ່ຫຼີໃດ ມັນກໍເລີຍເອົາໄປບໍ່ໄດ້ ມັນຍັງເຫຼືອຫຼາຍໜ່ວຍ ມັນຮຸບໄປໄດ້ບໍ່ຫຼາຍ. ຍັງຢູ່ແຕງໂມ ກໍຍັງລູກສອງລູກກໍຊິເກັບເບິດມື້ນີ້ແຫຼະ ເກັບຂຶ້ນມາບົ່ມໄວ້. ນີ້ເດ້ ຍັງຢູ່ ແຕງໂມ ແຕງໂມຂາຍ. ນີ້ ໂຕນີ້ກໍຮຽບຮ້ອຍແລ້ວ ສຸກແລ້ວ. ໂຕນີ້ເດ້ ຮຽບຮ້ອຍຄືກັນ ສຸກຄືກັນ. ໂຕນີ້ກໍສຸກແລ້ວສອງນີ້ ສຸກແລ້ວ ແດງແລ້ວນີ້ ແບບນີ້ນະ ຄັກປານຫຍັງ. ທາງນີ້ກໍຍັງຢູ່ນີ້ ໜ່ວຍນ້ອຍໜ່ວຍໃຫຍ່ ໜ່ວຍນ້ອຍເຮົາກໍເອົາໄວ້ກິນເອງ ພີ່ນ້ອງເອີຍ. ໜ່ວຍໃຫຍ່ນີ້ເຮົາກໍຂາຍ. ໜ່ວຍເຫຼືອມໆນັ້ນນີ້ ໂອ້ຍ ຄັກ ສຸກຄັກແທ້ນີ້. ນ້ອຍໆນີ້ກໍບໍ່ທຳມະດາ ໃຫ້ໜ່ວຍລະ 10 ບາດ ເຮົາຍັງກ້າຊື້. ແຕງສຸກຄັກປານຫຍັງ. ຍັງເຫຼືອແຕ່ຂອງນ້ອງມິນນີ້ເນາະ ປ້າແພນຈອງມາ ກະລໍກ່ອນເດີປ້າແພນເດີ ລໍຊະກ່ອນໃຫ້ມັນສຸກກ່ອນ. ເຮົາກະຄືເວົ້າຫັ້ນແຫຼະ ຍັງບໍ່ທັນສຸກທັງນະ ປິດຮຽບຮ້ອຍແລ້ວ. ພໍ້ກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆທີ່ເຂົ້າມາຮັບຊົມ ຂອບຄຸນເບິດທຸກຜູ້ທຸກຄົນທີ່ຕິດຕາມວິຖີຊີວິດບ້ານໆເນາະ. ຂອບຄຸນຫຼາຍໆ ພໍ້ກັນໃໝ່.